ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܚܢܢ ܝܗܠܐ ܕܕܦܐ ܕܗܓܝܢܐ ܐܬܘܪܝܐ، ܒܫܩܠܐ ܝܘܚ ܠܐܝܐ ܐܦܬܐ ܕ1 ܒܢܝܣܢ ܩܐ ܕܒܪܟܚ ܫܢܬܐ ܐܬܘܪܝܬܐ ܚܕܬܐ ܩܐ ܟܠܘܟܘܢ ܐܝܟܐ ܕܗܘܝܬܘܢ. ܒܚܙܝܐ ܝܘܚ ܚܕܟܡܐ ܒܢܝ̈ ܐܘܡܬܢ ܙܝܘܚܐ ܝܢܐ ܠܪܫܐ ܕܫܢܬܐ ܕܐܬܘܪ̈ܝܐ ܒܝܘܡܐ ܕ21 ܒܐܕܪ، ܐܝܟ ܙܘܝܚܐ ܕܢܘܪܘܙ ܕܝܠܗ ܫܢܬܐ ܚܕܬܐ ܕܦܪ̈ܣܝܐ. ܒܣ ܐܗܐ ܡܢܕܝ ܚܠܛܐ ܝܠܗ، ܣܒܒ ܫܢܬܐ ܚܕܬܐ ܐܬܘܪܝܬܐ ܡܫܪܝܐ ܗܘܐ ܠܦܘܬ ܣܘܪܓܕܐ ܕܐܬܘܪ̈ܝܐ ܕܗܘ ܙܒܢܐ ܒ1 ܒܢܝܣܢ. ܘ1 ܒܢܝܣܢ ܟܐ ܢܦܠ ܗܘܐ ܒܝܢ 21 ܒܐܕܪ ܗܠ 12، 15 ܒܢܝܣܢ. ܣܒܒ ܐܬܘܪ̈ܝܐ ܦܠܝܐ ܝܗܘܘ ܠܫܢܬܐ ܠ12 ܝܪ̈ܚܐ، ܘܟܠ ܝܪܚܐ ܝܗܘܐ 30 ܝܘܡܬ̈ܐ. ܘܟܠ ܟܡܐ ܫܢ̈ܐ، 5، 6 ܫܢ̈ܐ، ܫܢܬܐ ܗܘܝܐ ܗܘܐ ܒ13 ܝܪ̈ܚܐ ܩܕ ܠܚܡ ܗܘܐ ܕܪܐ. ܘܡܢ ܗܕܟ ܪܫܐ ܕܫܢܬܐ، ܝܘܡܐ ܕܪܫܐ ܕܫܢܬܐ ܡܫܚܠܦ ܗܘܐ ܡܐܝܟ ܕܐܡܝܪܢ، ܘܟܐ ܗܘܐ ܗܘܐ ܡܢ ܒܬܪ ܗܘ ܝܘܡܐ ܕ20، 21 ܒܐܕܪ ܕܝܠܗ ܝܘܡܐ ܘܠܝܠܐ ܚܕ ܝܘܪܚܢܐ، ܒܣ ܢܝܣܢ، 1 ܒܢܝܣܢ ܡܫܪܐ ܗܘܐ ܐܝܡܢ ܕܢܦܠ ܗܘܐ ܝܘܡܐ ܕܣܗܪܐ ܚܕܬܐ. ܒܬܪ ܡܐܝܟ ܕܐܡܝܪܢ ܫܒܝܐ ܕܝܘܡܐ، ܝܘܡܐ ܘܠܝܠܐ، ܘܣܗܪܐ ܚܕܬܐ ܗܘ ܝܘܡܐ ܗܘܐ ܗܘܐ 1 ܒܢܝܣܢ ܘܙܘܝܚܐ ܡܫܪܐ ܗܘܐ ܘܫܩܠ ܗܘܐ ܫܘܦܐ ܓܘ ܡܕܝܢܬܐ ܕܐܫܘܪ ܘܒܒܠ. ܘܙܝܚܝ ܗܘܘ ܠܗ ܠܡܬܚܐ ܕ11، 12 ܝܘܡܬ̈ܐ. ܘܐܗܐ ܙܘܝܚܐ ܝܗܘܐ ܗܘܐ ܐܝܩܪܐ ܩܐ ܟܝܢܐ، ܩܕ ܨܠܘܬܐ ܘܬܫܒܚܬܐ ܘܙܘܝܚܐ ܛܠܒܝ ܗܘܘ ܚܕܐ ܫܢܬܐ ܚܕܬܐ ܡܢܬܝܢܬܐ، ܚܕܐ ܫܢܬܐ ܚܕܬܐ ܡܛܪܢܬܐ، ܣܒܒ ܡܝܐ ܝܢܐ ܚܝܘܬܐ ܩܐ ܙܪܥܘܬܐ ܘܩܐ ܟܝܢܐ ܟܠܗ. ܘܐܦ ܐܚܢܢ ܒܛܠܒܐ ܝܘܚ ܡܢܬܝܬܐ ܘܚܕܘܬܐ ܩܐ ܒܢܝ̈ ܐܘܡܬܢ، ܩܐ ܟܠܘܟܘܢ ܐܝܟܐ ܕܗܘܝܬܘܢ، ܘܗܘܚ ܡܢܬܝܢ̈ܐ ܒܢܛܪܬܐ ܕܐܝܬܘܬܢ ܐܬܘܪܝܬܐ، ܘܒܢܛܪܬܐ ܕܐܗܐ ܠܫܢܢ ܕܝܠܗ ܓܘ ܩܢܛܐ ܬܠܩܬܐ. ܒܛܠܒܐ ܝܘܚ ܡܢ ܟܠܘܟܘܢ ܘܗܪ ܟܠܢ ܡܟܟܚܚ ܓܢܢ، ܚܡܚ ܠܗ ܐܝܬܘܬܢ، ܚܡܚ ܘܢܛܪܚ ܘܡܛܘܪܚ ܠܗ ܐܗܐ ܠܫܢܢ ܕܝܠܗ ܡܢ ܙܒܢ̈ܐ ܥܬܝܩ̈ܐ ܕܠܐ ܬܠܩ ܓܘ ܕܐܝܐ ܒܪܝܬܐ. ܘܗܕܝܐ ܒܬ ܫܒܩܢܘܟܘܢ ܥܡ ܚܬܐ ܝܩܝܪܬܐ ܓܢܐ ܝܘܚܢܘܒܐ ܓܘ ܐܬܪܐ ܕܪܘܣܝܐ. ܦܘܫܘܢ ܒܫܝܢܐ. ܒܣܝܡܐ ܪܒܐ ܪܒܝ ܣܡܝܪ، ܐܘܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܒܪܘܟܐ ܝܘܢ ܫܢܬܐ ܚܕܬܐ ܐܬܘܪܝܬܐ ܥܠ ܟܠ ܚܕ ܡܢܘܟܘܢ. ܘܠܐܟܐ ܐܝܬܠܝ ܦܪܣܬ ܛܠܒܢ ܡܢܘܟܘܢ ܡܢܕܪܫ ܕܐܟܝ ܕܟܠ ܥܕܢܐ ܐܚܢܢ ܓܘ ܚܘܪܙܢ ܒܛܠܒܐ ܝܘܚ، ܐܘܦ ܐܢܐ ܐܘܦ ܪܒܝ ܣܡܝܪ ܚܘܫܒܐ، ܗܘܚ ܚܘܝܕܐ ܘܟܠܢ ܡܘܕܠܐ ܟܠܫܚ ܠܚܡܝܬܐ ܕܠܫܢܢ، ܚܡܝܬܐ ܕܡܪܕܘܬܢ، ܘܚܡܝܬܐ ܕܓܢܢ ܕܐܟܝ ܕܐܘܡܬܐ ܥܠ ܦܬܐ ܕܐܪܥܐ. ܚܘܝܕܐ ܝܠܗ ܦܘܪܩܢܐ ܕܐܘܡܬܐ ܕܝܢ. ܒܛܠܒܐ ܝܘܢ ܡܢ ܟܠܘܟܘܢ، ܠܐ ܬܠܩܚ، ܐܚܢܢ ܒܐܠܦ̈ܐ ܫܢ̈ܐ ܗܠ ܐܕܝܐ ܦܝܫܐ ܝܘܚ، ܠܐ ܬܠܩܚ ܠܗ ܓܢܢ، ܚܡܚ ܠܗ ܠܫܢܢ، ܗܘ ܠܫܢܐ ܟܡ ܥܬܝܩܐ ܓܘ ܕܘܢܝܐ، ܚܡܚ ܠܗ ܟܘܡܐ ܕܐܝܬܠܢ، ܟܘܡܐ ܕܒܐܠܦ̈ܐ ܫܢ̈ܐ ܗܠ ܐܕܝܐ ܦܝܫܐ ܝܢܐ. ܘܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܒܘܬ ܚܒܪܐ ܐܟܝܬܘ. ܪܒܐ ܡܢ ܒܢܝ̈ ܐܘܡܬܢ، ܝܥܢܝ، ܫܢ̈ܐ ܐܚܪ̈ܝܐ ܐܗܐ ܚܒܪܐ ܟܐ ܡܦܠܚܝ ܠܗ. ܘܠܐ ܝܠܗ ܚܠܛܐ، ܐܗܐ ܕܘܙ ܚܒܪܐ ܝܠܗ. ܘܕܐܟܝ ܕܐܝܬ ܟܬܝܒܬܐ ܓܘ ܦܪ̈ܝܫܐ ܦܪ̈ܝܫܐ ܟܬܒ̈ܐ، ܐܟܝܬܘ ܝܠܗ ܙܘܝܚܐ، ܐܟܝܬܘ ܝܠܗ ܚܕ ܥܐܕܐ، ܚܕ festival. ܘܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܒܚܫܒܐ ܝܢܐ ܩܕ ܐܟܝܬܘ ܝܠܗ ܫܡܐ ܕܪܫܐ ܕܫܢܬܐ ܐܬܘܪܝܬܐ. ܠܐܟܐ ܒܚܠܛܐ ܝܢܐ ܘܐܝܬܠܢ ܦܪܣܬ ܡܕܟܪܚ ܩܐ ܟܠܘܟܘܢ، ܐܗܐ ܚܒܪܐ ܡܦܠܚܚ ܠܗ، ܐܝܢܐ ܡܦܠܚܚ ܠܗ ܕܘܙ. ܘܠܐ ܡܢܫܚ ܡܦܠܚܚ ܚܒܪܐ ܫܢܬܐ ܚܕܬܐ ܐܬܘܪܝܬܐ. ܘܠܐ ܡܢܫܚ ܓܘ ܐܬܪ̈ܘܬܐ ܕܓܠܘܬܐ ܡܦܠܚܚ Assyrian New Year. ܐܡܪܚ ܐܟܝܬܘ، ܐܝܢܐ ܐܡܪܚ Assyrian. ܚܒܪܐ Assyrian ܠܐ ܡܢܫܚ ܠܗ. ܡܣܒܒ ܐܚܢܢ ܓܘ ܕܘܢܝܐ، ܓܘ ܟܠܗ ܐܬܪ̈ܘܬܐ، ܓܘ ܟܠܗ ܐܡܘܬ̈ܐ، ܦܝܫܚ ܝܕܝܥܐ ܕܐܟ Assyrian. ܘܐܚܢܢ ܗܘܝ ܠܢ ܚܕ ܫܡܐ، ܚܕ ܠܫܢܐ ܘܚܕ ܐܬܐ، ܘܚܕ ܢܝܫܐ ܩܐ ܚܡܝܬܐ ܕܓܢܢ ܥܠ ܦܬܐ ܕܐܪܥܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ. ܗܘܝܐ ܒܪܝܟܬܐ ܫܢܬܐ ܚܕܬܐ ܐܬܘܪܝܬܐ ܥܠ ܟܠ ܚܕ ܡܢܘܟܘܢ. ܦܘܫܘܢ ܒܫܠܡܐ.